Friends, welcome to my new vlog. ତ ଫ୍ରେଣ୍ଡସ୍, ଆଜି ଆମେ କାଣା କାଣା କର୍ମା, ତମକେ ପୁରା ରାତିନୁ, ସକାଲନୁ ଦିନ ରାତି ତକ୍ ପୁରା ଭ୍ଲଗ୍ ଦେଖାମି, ଆଜି କାଣା କାଣା କର୍ମା। ତ ଆର୍ ଟିକେ ପରେ ମିଲମା, ଚାଲ। जिसको दुआ में मांगा तू है। ତ ଫ୍ରେଣ୍ଡସ୍, ତ ମୁଇଁ କହିଥିଲି, ସୋର୍ ଅଛେ, ଆଜି ସକାଲନୁ ପୁରା ରାତି ତକ୍ ଭ୍ଲଗ୍ କର୍ମା। ରାତି ନାଇଁ ତ ଏବେ ସନ୍ଧ୍ୟା ତକ୍ ବି, 3 ବଜା ତକ୍। ତ ଏବେ ମୁଇଁ ନିକେ ଗାଧି ପାଧି ସାରଲି ନା, ଆମର୍ ଆଡ଼କେ ପାଏନ୍ ନାଇଁ ଆଏବାର୍, କେସିଙ୍ଗା 11 ନମ୍ବର ୱାର୍ଡ଼କେ ପାଏନ୍ ନାଇଁ ଆଏବାର୍। ଏତେ ଦୁଃଖର୍ ବିଷୟ, 5 ଦିନ ହେଲା ପାଏନ୍ ନାଇଁ ଆଏବାର୍ ଫ୍ରେଣ୍ଡସ୍। ଆମେ କେନ୍ତା କରୁଛୁଁ ଆମେ ଜାନୁଛୁଁ। ଏବେ ଟ୍ୟାଙ୍କର ଆଇଥିଲା, 2 ଦିନ ହେଲା ଟ୍ୟାଙ୍କର ଆଉଛେ, ମାତ୍ର 2 ଦିନ। ବେଲେ ଏବେ ମୋର୍ ମା ଏକ୍ଲା ଥିଲେ, ମୋର୍ ମା ଏବେ ଏକ୍ଲା ଥିଲେ ବେଲେ ମୁଇଁ ନିକେ ଭାବଲି, ଟ୍ୟାଙ୍କର ଆଏଲା ନା କି ନାଇଁ ଭାବଲି। ତାରପରେ ହଁ, ତାରପରେ ଦେଖି ଆଇଲି, ଆଏଲା ନା। ବେଲେ ମୁଇଁ ମୋର୍ ସାଙ୍ଗ ଘର୍ ଗୁଟେ ଯାଇଥିଲି, ମୋର୍ ସାଙ୍ଗ ଘର୍ ଯାଇଥିଲି, ଟ୍ୟାଙ୍କର ଆଏଲା ନା କି ନାଇଁ ବୋଲି ଦେଖି, ନାଇଁ, ମୋର୍ ସାଙ୍ଗ ଘରକେ ବୁଲି ଯାଇଥିଲି, ଟ୍ୟାଙ୍କର ଆଏଲା ନା କି ନାଇଁ ଦେଖି ଆଇଥିଲି। ବେଲେ ମୋର୍ ମା ଏକ୍ଲା ଦୁଆରୁଛନ୍। ତାରପରେ ମୁଇଁ ହେଲ୍ପ କଲି ଆର୍ ଗାଧଲି ଆର୍ ମୁଇଁ ଇଟା ଏବେ ଆଇଲି। ତ ଭ୍ଲଗ୍ ବନାବାରେ ମତେ ଭଲ୍ ଲାଗ୍ସି, ତ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କର। ତ ଏବେ ଘରର୍ ଲୋକ୍ କାଁ କାଣା କରୁଛନ୍, ଚାଲ ଦେଖମା। ଆଜି ତ କେନ୍କେ ବୁଲି ନାଇଁ ଯାଉଁ। ଚାଲ, ଚାଲ, ଚାଲ। କାଁ ହେଲା, ଲକ୍ କରିଦେଲ? ଫ୍ରେଣ୍ଡସ୍, ତମେ ଦେଖ, ଇଟା ମାନେ ସବ୍ ମୁଇଁ ଦୁଆରିଛେଁ, ଦେଖ। ଆର୍ ଭିତରେ ଅଛେ। ତ ତାରପରେ ନିକେ ମୁଇଁ, ବର୍ଷା ହଉଛେ ବୋଲି ବି କହିଥିଲି। ତ ଦେଖ, ଏବେ ତକ୍ ବି ବର୍ଷା ହଉଛେ, ଦେଖି ପାରୁଥିବ, ଟିକେ ଟିକେ ଭୁରି ଭୁରି ହଉଛେ। ତ ପାଏନ୍ କେ ଦେଖଲେ ଜାନବ, ଦେଖ ପାଏନ୍ ଟିକେ ଟିକେ ହଉଛେ, ବେଶୀ ବି ନାଇଁ। ହେତ୍କି ବେଲେ ଖୁବ୍ ହଉଥିଲା, ଦେଖ ପୁରା ଗିଲା ହେଇଯାଇଛେ, ବୋଲେ ପୁରା ଉଦା ହେଇଯାଇଛେ, ଆମର୍ ଘର୍ ଖୁବ୍ ଅସ୍କଟିଆ ହେଇଯାଇଛେ। ତ ଦେଖ, ଦେଖ, ପୁରା ରୋଡ୍ ଉଦା ହେଇଯାଇଛେ। ଇ ପାଖେ ଟ୍ୟାଙ୍କର ଥିଲା, ଇ ପାଖେ। ଏଟା ହଉଛେ ଆମର୍ କାର୍, ଏଟା ଆମର୍ ବାଇକ୍, ହେଟା ଆମର୍ ସ୍କୁଟି, ହେଟା ଆମର୍ ସ୍କୁଟି, ହେଟା ଆମର୍ ସାଇକଲ୍, ହେଟା ଆମର୍ ବାଇକ୍ ନାଇଁ ସେ। ତାରପରେ ହେନେ ଥରେ ଅଟକିଲା, ହେନୁ ଫେର୍ ଇଆଡ଼କେ ମୁଇଁ କଲି, ମୋର୍ ମା ଭିତରେ ଥିଲେ। ଚାଲ। ଏଟା ହଉଛେ ମୋର୍ ନ୍ୟୁ ସାଇକଲ୍। ଦେଖ। ଦେଖ, ମୋର୍ ନ୍ୟୁ ସାଇକଲ୍। ଇନେ ଗୁଟେ ଟ୍ୟାଙ୍କ ଏବେ ଲାଗ୍ବା ଆମର୍ ସେ ନୂଆ ଘର୍ ଯେନ୍ ଦେଖେଇ ନେଇଥିଲି, ହେନେ ଟ୍ୟାଙ୍କ ଗୁଟେ ଅଛେ, ଟ୍ୟାଙ୍କକେ ଆମେ ଆନ୍ମୁ। ତ ଏବେ ମୁଇଁ ଗାଧି ସାରଲି ଯେ ଫ୍ରେଶ୍ ଲାଗୁଛେ। ଦେଖ, ମୋର୍ ଜେଜେମା ଏବେ କାଣା କରୁଛନ୍। ଦେଖ, ଖାଉଛନ୍। ମୋର୍ ଜେଜେମା ବାପା ଶୋଇଛନ୍। ଖାଲି ନ୍ୟୁଜ୍ ଚାଲିଛେ ନା, ଓଟିଭି ନା, ଖାଲି ଓଟିଭି, ଓଟିଭି ନେ ନ୍ୟୁଜ୍ ଚାଲିଛେ ନା। ଏଟା ତ ଆମର୍ ପୂଜା ରୁମ୍, ଦେଖ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଆମର୍ ଦେବୀକେ ନାଇଁ ଦେଖଉଁ ଫ୍ରେଣ୍ଡସ୍। ଦେଖନ୍ତୁ, ସେଇଟା ଆସନ୍ତା ଯୋଉ କଥା କୁହାଯାଉଛି ଜୁଲାଇ ଦ୍ୱିତୀୟ ସପ୍ତାହରେ, ଅର୍ଥାତ୍ କୁହାଯାଉଛି ଯେ ସାଉଣ୍ଡ ଟିକେ ସ୍ଲୋ କର, ଖୁବ୍ ସ୍ପିଡ୍ ଦେଇଛ। 8 ତାରିଖ ହେଇପାରେ, 9 ତାରିଖ ହେଇପାରେ କିମ୍ବା 10 ତାରିଖ ମଧ୍ୟ ହେଇପାରେ। ଏଇ ସମୟ ଭିତରେ ତ ଖାଲି ଚାଲମା ନା ଆଜି। ହେ ଦେ ମୋର୍ ମା। କାଁ କରୁଥିଲ? ଚେଞ୍ଜ। ଏଇଟା ଆମର୍ ଘରେ ଦେଖ ଖାଲି ଟିଭି, ଟିଭି। ତ दाग नहीं सूखे तो डन नहीं। Oh, these brothers my guys, know that they fly, know that they ride or die. SPT technology के साथ जो निकाले सीधे सूखे दाग मशीन में। ଏଇଟା ଆମର୍ କୁଲର୍। ଆର୍ ଗୁଟେ କୁଲର୍ ଦେଖଉଛେ, ନ୍ୟୁଟା ଆନିଥିନୁ। ଏ ଦେଖ, ଆର୍ ଗୁଟେ କୁଲର୍। ଯେ ଟିକେ ସର୍ଟ ମାରସି, ମୋର୍ ଭାଇ କାଁ କାଣା କରିଦେଇଛେ। ଏଇଟା ହଉଛେ ଆମର୍ ଟୁଲ୍ ବକ୍ସ, ଏଇଟା ହଉଛେ ଆମର୍ ଚାଉଲ୍, ଚାଉଲ୍, ତିରପାଲ୍, ହାଣ୍ଡିର୍ ପାଏନ୍ ଟିକେ ପିଇଦେମା, ଚାଲ। ଦେଖ, ଏଇଟା ଆମର୍ କ୍ୟାରମ୍ ବୋର୍ଡ। ମୋର୍ ଖେଲବାର୍ ସାମାନ୍ ମାନେ ହେ ଦେ ବେଗ୍ ନ ଅଛେ, ଦେଖ। ଏଇଟା ଆମର୍ ଇନଭର୍ଟର। ଏଇଟା ଫ୍ରିଜ୍, ପୁର୍ନା ହେଇଗଲା ନା, ଏଇଟା ଡିଜେ। ତ ଚାଲ ହାଣ୍ଡିର୍ ପାଏନ୍ ଟିକେ ପିଇମା। 2 ମିନିଟ୍ ଅଟକ ଫ୍ରେଣ୍ଡସ୍। ତ ଭଲ୍ ଲାଗଲା ପାନି ଟିକେ ପିଇଲାକେ। ଇନୁ ଦେଖାଯାଉଛେ କେଁ ବର୍ଷା? ଇଟା ଆମେ ଖପ ଛେଇଛୁଁ। ଇ ଘରକେ ଏବେ ଭାଙ୍ଗିଦେମୁ ନା, ଖୁବ୍ ପୁର୍ନା ଘର୍ ଇଟା। ମୋର୍ ମା ବିହା ହେଲା ବେଲେ ଇ ଘର୍ ବନା ଯାଇଥିଲା। ଖୁବ୍ ପୁର୍ନା ଘର୍ ଫ୍ରେଣ୍ଡସ୍। ଇ ଘର୍ ଭାଙ୍ଗି କରି ଇ ଘର୍ ସାଙ୍ଗେ ମିକ୍ସ କର୍ମୁ ଏବେ। ଏବେ ଯିବା ନା ଆର୍ ବର୍ଷେକ୍ ପରେ କି ଇ ଥଣ୍ଡା ମାସେ ବି ଭାଙ୍ଗିଦେମୁ କହୁଛନ୍। ତ ଦେଖ, ତଲେ ଆମ୍ ଅଛେ, କେତେ ବଢ଼ିଆଟା। ଏବେ କାଁ କର୍ମା କୁହ? ଅଲରେଡ଼ି ଅଟକ, କେତେ ବାଜଲା ନା? ଅଲରେଡ଼ି 3 ବାଜଲା ନା, ଅଧା ଘଣ୍ଟା ଆର୍ ବ୍ଲଗ୍ କର୍ମା। ତ ଏବେ ମୁଇଁ ଖାଇ ପିଇ ସାରଲି ନା ଫ୍ରେଣ୍ଡସ୍, ଏବେ 4 ବାଜିଗଲା। କାଁ କର୍ମା କୁହ? ବେଶୀ ବେଲ୍ ବି ବ୍ଲଗ୍ କଲେ ଭଲ୍ ନାଇଁ ଲାଗେ ମତେ। ତ ଆର୍ କେବେ ବୁଲି ବୁଲା ଗଲେ ବ୍ଲଗ୍ କର୍ମି, ହେଲା। ଆଜି ରାତିକା କହୁଛନ୍ ବୋରିଂ ପତର୍ ଯିମା, ତ ଯିମା ବେଲେ ବ୍ଲଗ୍ କର୍ମି। ଯିମି ବେଲେ କର୍ମି, ନାଇଁ ତ ନାଇଁ କରେ, ହେଲା। ଯିମି ବେଲେ କର୍ମି, ନାଇଁ ତ ନାଇଁ କରେ। ଆର୍ ଏଟା ମିନି ବ୍ଲଗ୍ ରହେବା, ଏନ୍ତା ଲଙ୍ଗ୍ ବ୍ଲଗ୍ ନାଇଁ ରୁହେ। ତ ଦେଖୁନ୍, ଏବର୍ କାଜେ ବାଏ।